ܐܬܘܪ̈ܝܐ ܡܘܚܒ̈ܐ، ܐܝܬܠܝ ܒܟܝܦܐ ܨܦܝܝ ܝܠܗ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܓܘܪܓ ܡܪܓܘܠܘܦ. ܐܕܝܘܡ ܚܘܪܙܐ ܕܝܢ ܝܠܗ ܚܝܐ ܩܬܘܟܘܢ ܒܐܬܝܐ، ܒܗܡܙܡܚ ܡܢ ܥܝܪܩ، ܡܢ ܡܝܩܪܐ ܥܡܢܘܐܝܠ ܚܘܫܒܐ، ܩܐ ܕܐܢܝ ܦܪ̈ܫܝܬܐ ܩܕ ܫܒܬܐ ܕܥܒܪ ܩܘܡ ܠܗ، ܘܚܙܚ ܡܐܝ ܡܘ ܐܝܟܐ ܡܛܝܐ ܝܠܗ، ܡܘ ܓܘܪܘܝܬܐ ܝܠܗ. ܣܘܕܢܬܐ ܝܠܗ ܩܕ ܐܚܢܢ ܓܘ ܓܠܘܬܐ ܚܕܟܡܐ ܒܨܘܪܐ ܡܘܝܐ ܠܢ، ܫܘܠܢ ܠܐ ܥܒܕ ܠܢ، ܐܝܢܐ ܚܙܚ ܡܝܩܪܐ ܥܡܢܘܐܝܠ ܚܙܚ ܓܘ ܥܝܪܩ ܡܘ ܝܠܗ ܩܘܡܐ، ܓܘ ܕܐܗܐ ܕܩܝܩܐ ܡܢܘܟܘܢ ܗܡܙܘܡܐ ܝܘܢ ܡܐܝ ܩܐ ܡܐܝ ܝܠܗ، ܡܐܝ ܗܘܝܐ ܝܠܗ. ܡܝܩܪܐ ܥܡܢܘܐܝܠ، ܒܫܡܥܐ ܝܬܘܢ؟ ܐܢܐ ܒܫܡܥܐ ܝܘܢ ܪܒܝ ܓܘܪܓ. ܚܘ ܡܪܢ ܓܘ ܗܕ ܐܗܐ ܕܩܝܩܐ ܕܡܢܘܟܘܢ ܗܡܙܘܡܐ ܝܘܢ، ܡܘܕܝ ܚܒܪܐ ܡܢ ܬܡܐ، ܡܐܝ ܦܪܝܫܐ، ܡܐܝ ܗܠ ܗܕܝܐ ܪܘܫܡܐܝܬ ܗܝܟ ܡܢܕܝ ܠܐ ܝܠܗ ܦܠܝܛܐ، ܝܘܚ ܒܣܦܪܐ ܗܠ ܗܕܝܐ ܠܦܠܛܐ، ܠresults ܕܓܘܒܝܐ ܡܘܕܝ ܒܬ ܗܘܐ، ܘܚܙܚ، ܐܝܢܐ ܒܣ ܗܘ ܡܢܕܝ ܕܝܠܗ ܡܒܝܘܢܐ ܩܕ ܝܠܗ ܗܠ ܗܕܝܐ 2-1-1-1. ܝܥܢܝ ܬܪܝ ܟܘܪ̈ܣܝܐ ܩܐ ܠܣܬܐ ܕ166، ܘܚܕ ܟܘܪܣܝ ܩܐ 113، ܚܕ ܩܐ ܩܬܢ ܐܚܬܢ ܚܘܝܘܬܐ ܕܪܦܝܕܝ، ܘܚܕ ܩܐ 115، ܝܐ. ܟܡܐ، ܩܡܘ ܚܕ ܒܨܘܪܐ ܐܢܫ̈ܐ vote ܥܒܕ ܠܗܘܢ؟ ܩܡܘ ܒܨܘܪܐ ܐܢܫ̈ܐ respond ܥܒܕ ܠܗܘܢ؟ ܒܨܘܪܐ ܥܠܬܐ ܕܦܫܡܬܐ ܝܠܗ ܪܒܝ ܓܘܪܓ، ܩܕ ܐܚܢܢ ܓܪܓ ܗܘܝ ܗܘܐ ܠܢ ܐܢܫ̈ܐ ܒܘܫ ܪܒܐ، ܘܡܢ ܝܘܡܐ ܩܕܡܝܐ ܝܘܚ، ܒܠܟܐ ܕܐܬܢ ܗܘܝܐ ܓܘ ܚܘܪܙܘܟ ܪܒܐ ܓܗ̈ܐ ܚܘܪܒܣܚ ܐܢܫ̈ܐ ܩܕ ܐܙܠܝ ܥܒܕܝ registered، ܩܕ ܥܒܕܝ vote، ܡܢ ܣܒܒ ܐܚܢܢ ܒܝܕܥܝܐ ܝܘܚ ܗܘܐ ܩܕ ܐܕܝܘܡ ܝܘܚ ܗܘܐ ܓܘ ܦܪܫܬܐ ܕܐܘܪ̈ܚܬܐ، ܘܒܣܒܪܐ ܝܘܚ ܗܘܐ ܩܕ ܗܘܝ ܗܘܐ ܠܢ ܚܕ ܡܢܕܝ ܒܘܫ ܚܝܠܢܐ، ܡܢ ܣܒܒ ܡܠܬܢ ܠܐ ܝܠܗ ܒܕܐܗܐ ܒܨܘܪܘܬܐ، ܡܠܬܢ ܝܠܗ ܪܒܬܐ، ܐܢ ܗܘܝ ܗܘܐ ܕܪܝܐ ܩܠܐ ܒܪܒܐ، ܐܢܐ ܒܚܫܒܬܝ، ܝܥܢܝ، ممكن 100، 200 ܐܠܦ̈ܐ ܐܢ ܗܘܝ ܗܘܐ ܕܪܝܐ ܩܠܐ، ܡܢ ܣܒܒ ܐܚܢܢ ܒܙܘܕܐ ܠ1 ܡܠܝܘܢ ܘܦܠܓܐ ܪܒܝ ܐܝܬܠܢ ܓܘ ܓܠܘܬܐ، ܐܢ ܠܐ ܝܠܗ ܒܘܫ ܪܒܐ ܡܢ ܡܠܝܘܢ ܘܦܠܓܐ. ܘܒܣ ܥܠܬܐ ܕܦܫܡܬܐ ܝܠܗ ܩܕ ܐܢܫ̈ܐ ܠܐ ܪܒܐ ܚܫ ܠܗܘܢ، ܥܠܬ̈ܐ ܘܣܒܒ̈ܐ ܪܒܐ ܝܗܘܐ، ܐܝܢܐ ܒܣ ܐܗܐ ܐܡܝܪ ܗܘܐ ܠܢ ܩܕ ܕܪܝܬܐ ܕܩܠܐ ܝܗܘܐ ܚܕ ܘܠܝܬܐ ܐܘܡܬܢܝܬܐ ܘܐܬܪܢܝܬܐ، ܩܕ ܠܐ ܫܒܩܚ ܗܘܐ ܢܘܟܪ̈ܝܐ ܛܠܝ ܗܘܐ ܓܘ ܡܫܛܚܐ ܕܝܢ ܘܒܚܪܬܐ، ܝܥܢܝ، ܡܡܪܥܝ ܗܘܐ ܠܢ ܘܥܓܙܝ ܗܘܐ ܠܢ ܡܐܟ ܕܗܘܐ ܠܗ ܗܕܝܐ. ܗܪ ܗܫܐ ܦܫܡܬܐ ܝܠܗ ܓܘ ܓܠܘܬܐ ܩܕ ܐܚܢܢ ܓܕܝ ܒܝܘ ܗܡܙܡ ܠܘܟܘܢ. ܐܚܪܢܐ ܗܠܒܬ ܝܠܗ ܝܐ ܪܒܝ، ܝܥܢܝ ܥܠܬܐ ܕܦܫܡܬܐ ܝܠܗ ܩܕ ܒܢܘܢ̈ܐ ܕܡܠܬܢ ܓܘ ܓܠܘܬܐ ܣܦܪܐ ܟܢܬܝ ܠܐ ܚܫ ܠܗܘܢ ܝܗܒ ܠܗܘܢ ܩܠܐ، ܠܐ ܥܒܕ ܠܗܘܢ vote. ܗܝ ܣܢܝܩܬܐ ܝܗܘܐ، ܗܘܝ ܒܣܝܡܐ ܪܒܐ ܩܐ ܕܐܢܝ ܕܝܠܗ ܚܝܫܐ. ܚܕܟܡܐ ܓܗܝܐ ܝܢܐ ܘܟܝܚܐ ܝܢܐ، ܐܝܢܐ ܚܫ ܠܗܘܢ ܝܗܒ ܠܗܘܢ ܩܠܐ. ܚܕܟܡܐ ܐܚܪ̈ܢܐ ܠܐ ܚܫ ܠܗܘܢ ܝܗܒ ܠܗܘܢ ܩܠܐ. ܡܢ ܣܒܒ، ܝܥܢܝ، ܥܠܬܐ ܕܦܫܡܬܐ ܝܠܗ. ܘܒܚܪܬܐ ܒܬ ܐܬܝ ܒܠܝܡܝ ܠܢ، ܐܚܬܘܢ ܥܒܕ ܠܘܟܘܢ ܗܕܟܐ ܘܐܚܬܘܢ ܠܐ ܥܒܕ ܠܘܟܘܢ ܗܕܟܐ. ܐܬܝ ܓܪܓ ܘܠܝܬܐ ܐܢܫܐ، ܘܠܝܬܐ ܐܘܡܬܢܝܬܐ ܥܒܕ ܠܗ، ܘܒܚܪܬܐ ܡܨܐ ܕܪܐ ܠܘܡܐ ܠܐܢܫ̈ܐ ܐܢ ܠܐ ܩܡ ܠܗܘܢ ܒܘܐܓܒܘܬܐ ܕܝܗ، ܝܢ ܒܘܠܝܬܐ ܕܝܗ. ܚܙܝ ܓܘ ܓܠܘܬܐ ܩܕ ܐܚܢܢ ܗܡܙܘܡܐ ܒܘܬ ܕܝܗ، ܓܘ ܓܢܗ Illinois، Chicago، ܟܐ ܬܢܝ ܗܠ 100,000، ܬܢܚ 70,000 ܐܬܘܪ̈ܝܐ. ܓܘ Arizona ܡܢ 30,000 ܥܝܪܩܢܝ̈ܐ ܐܝܬܢ. ܓܘ Chicago 1400 ܓܢܬ̈ܐ vote ܥܒܝܕܐ ܝܢܐ. ܩܕ ܡܢ ܕܐܢܝ 1400 ܓܢܬ̈ܐ 300 ܥܪܒܝ̈ܐ ܝܢܐ، ܡܫܠܡܢ̈ܐ، ܐܠܦܐ ܓܢܬ̈ܐ ܐܬܘܪ̈ܝܐ ܓܘ Chicago vote ܥܒܝܕܐ ܝܢܐ. ܚܫܒܢ ܡܢ 80,000، ܡܢ 100,000 ܐܬܘܪ̈ܝܐ، ܐܠܦܐ ܓܢܬ̈ܐ vote ܥܒܝܕܐ ܝܢܐ. ܓܘ Arizona 30,000، ܪܒܝ، ܥܠܬܐ ܕܦܫܡܬܐ ܝܠܗ. ܕܡܓܕ ܥܠܬܐ ܕܦܫܡܬܐ ܝܠܗ. ܘܒܚܪܬܐ ܒܬ ܐܬܝ ܒܕܪܝ ܠܘܡܐ ܠܟܠܝܬ̈ܐ، ܐܚܢܢ ܐܡܝܪܢ ܚܘܫܘܢ ܦܠܘܛܘܢ، ܗܒܠܘܢ ܩܠܘܟܘܢ. ܩܐ ܡܢܝ ܕܒܥܝܬܘܢ، ܝܗܒܐ ܩܠܘܟܘܢ، ܡܘܪܡܐ. ܡܘܪܡܐ ܡܘܣܩܐ ܛܝܡܐ، ܐܚܢܢ ܛܝܡܐ ܕܟܘܪܣܝܐ ܕܦܪܠܡܢ ܐܢ ܗܘܚ ܡܘܣܩܐ ܐܕܝܘܡ ܠܐ ܐܬܝ ܗܘܐ ܩܦܘܚܝܬ̈ܐ ܢܘܟܪ̈ܝܐ ܒܕܪܝܐ ܩܠܐ ܒܚܪܬܐ ܒܫܩܠܝ ܗܘܐ ܠܗ ܡܢܘܟ ܚܕ ܬܪܝ ܝܢ ܬܠܬܐ ܟܘܪ̈ܣܝܐ ܒܫܩܠܝ ܠܗ ܡܢܘܟ ܒܕܐܝܐ ܣܢܝܘܬܐ. ܐܚܢܢ ܠܕܐܝܐ ܝܘܚ ܗܘܐ ܡܚܙܘܝܐ ܩܐ ܒܢܘܢ̈ܐ ܕܡܠܬܢ، ܠܕܐܝܐ ܝܘܚ ܗܘܐ ܒܐܡܪܐ ܩܐ ܒܢܘܢ̈ܐ ܕܡܠܬܢ ܩܕ ܐܗܐ ܝܠܗ ܦܪܫܬܐ ܕܐܘܪ̈ܚܬܐ ܝܠܗ ܐܢܐ ܓܘܒܝ̈ܐ. ܒܣ ܥܠܬܐ ܕܦܫܡܬܐ ܝܠܗ، ܝܥܢܝ ܐܢܫ̈ܐ ܕܝܢ ܠܐ ܡܘܫܡܥ ܠܗܘܢ، ܝܢ ܠܐ ܡܘܣܝܡ ܠܗܘܢ ܒܠܐ ܩܕ ܐܗܐ ܡܢܕܝ ܥܒܕܝ ܗܘܐ ܠܗ. ܘܐܝܬ ܗܘܐ ܗܠܒܬ ܐܘܦ ܣܒܒ̈ܐ ܐܚܪ̈ܢܐ، ܝܥܢܝ ܚܕܟܡܐ ܡܢ ܕܐܢܐ ܝܠ̈ܐ ܕܝܢ ܝܢ ܒܢܘܢ̈ܢ ܕܝܢܐ ܒܪܝܐ ܬܡܐ، ܒܢܘܢ̈ܐ ܕܡܠܬܢ، ܒܢܘܢ̈ܐ ܕܐܘܡܬܢ ܐܬܘܪܝܬܐ ܕܝܢܐ ܒܪܝܐ ܬܡܐ، ܠܝܬ ܠܗܘܢ ܐܢ document، Iraqi document، ܚܕܟܡܐ ܠܐ ܝܢܐ ܩܒܝܠܐ ܐܠܐ ܒܒܘ̈ܬܐ ܐܬܝ ܝܢ ܗܘܝ ܠܗܘܢ documents، ܚܕܟܡܐ ܐܚܪ̈ܢܐ ܠܐ ܩܡ ܩܒܠܝ ܠܗܘܢ، ܐܘܦ ܐܢ ܐܝܬ ܗܘܐ ܠܗܘܢ ܒܒܘ̈ܬܐ Iraqi documents. So، ܐܝܬܢ ܣܒܒ̈ܐ ܗܘܝܐ ܝܢܐ، ܐܝܢܐ ܐܢ ܐܢܫ̈ܐ ܕܝܢܐ ܚܝܫܐ ܩܕ ܝܗܒܝ ܗܘܐ ܩܠܐ ܐܢܝ ܣܗܡܐ ܙܘܕܐ ܠܝܬ ܗܘܐ ܠܗܘܢ document، ܐܝܢܐ ܐܢ ܐܢܫ̈ܐ ܕܐܝܬ ܗܘܐ ܠܗܘܢ document ܐܢܝ ܗܪ ܬܒ ܠܗܘܢ ܓܘ ܒܝܬܐ. ܘܐܗܐ ܝܠܗ ܥܠܬܐ ܕܦܫܡܬܐ ܪܒܝ. ܐܚܢܢ ܗܕܝܐ ܒܪܓܫܐ ܝܘܚ ܩܕ ܐܘܡܬܢ ܣܢܝܩܬܐ ܝܠܗ ܠܚܫܝܫܬܐ ܪܒܐ ܚܝܠܢܬܐ ܩܕ ܪܫܐ ܒܓܢܗ، ܐܚܢܢ ܗܠ ܐܝܟܐ ܝܘܚ ܒܪܚܫܐ. ܙܐ ܟܡܐ ܓܗ̈ܐ ܩܕ ܐܚܬܘܢ ܓܘ ܕܐܗܐ ܚܘܪܙܐ ܐܬܐ ܠܘܟܘܢ، ܗܡܙܡܢ ܡܘܕܝ ܝܠܗ ܩܕ ܚܝܕܝܬܘܢ ܡܘܕܝ ܝܠܗ ܒܚܫ ܫܡܐ ܐܬܘܪܝܐ، ܐܚܬܘܟܘܢ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܐ ܬܘܢܝ ܠܘܟܘܢ ܒܬ ܐܙܠܝܬܘܢ ܡܢ ܙܘܥܐ ܡܘܕܝ ܝܠܗ، ܡܢ ܓܒܐ ܕܬܡܐ ܣܙܓܪܝܬܘܢ، ܓܒ̈ܐ ܐܚܪ̈ܢܐ ܗܘܝ ܟܠ ܡܘܕܝ ܝܠܗ ܣܙܓܪܐ، ܐܢ vote ܕܝܢܐ ܐܬܝܐ ܦܪܝܣܐ ܬܡܐ، ܟܠ ܚܕ ܩܐ ܓܢܗ ܚܕ ܣܗܡܐ ܫܩܝܠܐ ܝܠܗ، ܐܗܐ ܟܠ ܒܥܝܣ ܗܘܐ ܠܗ ܩܕ vote ܕܝܢ ܒܨܘܪܐ ܗܘܝܢܝ، ܡܙܝܕܬܐ ܠܕܐܝܢ ܓܘ ܓܠܘܬܐ ܩܐ ܕܝܢ ܐܬܘܪ̈ܝܐ ܩܐ ܓܢܝܗܝ ܚܢܓܪ ܓܘ ܚܨܝܗܝ ܡܚܝ ܠܗܘܢ. ܩܡܘ ܠܐ ܩܫܬܘܢ، ܠܐ ܡܕܐ ܩܡܘ. ܬܪܝ ܡܡܠܠܐ ܦܘܠܝܛܝܩܝ̈ܐ ܪܒܝ ܓܘܪܓ ܐܝܬ ܗܘܐ ܓܘ ܕܐܝܐ. ܫܒܝܩܐ ܝܢܐ ܡܠܬܢ ܠܐ ܐܙܠܝ، ܡܢ ܣܒܒ ܐܝܬ ܗܘܐ ܪܒܐ ܐܢܫ̈ܐ ܗܘܝܐ ܝܢܐ ܕܪܩܘܒܠ ܕܐܢܐ ܕܪܝܬܐ ܕܩܠܐ ܝܢ ܕܐܢܐ elections. So ܐܢܐ ܫܡܝܛܐ ܝܢܐ ܡܢ ܩܝܪܬܐ ܕܒܢܘܢ̈ܐ ܕܐܘܡܬܢ، ܒܢܘܢ̈ܐ ܕܡܠܬܢ، ܩܕ ܠܐ ܐܙܠܝ vote. ܠܕܗܘ ܓܒܐ ܐܚܪܢܐ، ܐܝܕܬܐ ܕܢܘܟܪ̈ܝܐ، ܐܢܝ ܠܝܬ ܠܗܘܢ problem ܓܘ 10,000، ܓܘ 20,000 ܒܝܗܒܝ ܠܗܘܢ ܩܠܐ. ܘܡܐ ܕܐܟܝ، so ܐܝܐ ܒܫܚܠܦܝ ܠܗ ܟܠܗ ܐܗܘܠܬܐ، ܝܢ seats، ܝܢ ܐܢܐ ܡܢܕܝܢ̈ܐ. So ܐܝܐ ܗܘܐ ܠܗ ܒܝܕ ܦܨܠܐ. ܝܥܢܝ ܒܐܝܕܬܐ ܕܓܢܢ ܚܕܟܡܐ ܡܢ ܒܢܘܢ̈ܐ ܕܡܠܬܢ ܒܐܝܕܬܐ ܕܓܢܢ ܡܘܝܐ ܠܢ ܠܓܢܢ. ܘܕܠܐ ܕܐܝܢ ܐܝܕܬܐ ܕܢܘܟܪ̈ܝܐ ܒܘܫ ܛܘܠ ܠܗ ܓܘ ܡܫܛܚܐ ܕܝܢ. ܘܝܗܒܠ ܠܢ ܩܬܝܗܝ ܦܪܣܬ. ܐܚܢܢ ܓܪܓ ܡܢ ܝܘܡܐ ܩܕܡܝܐ، ܘܐܝܐ ܓܘܪܒܚ ܩܕ ܗܘܝ ܠܢ ܩܐ ܓܢܢ ܚܕ ܡܢܕܝ، ܗܘܝ ܠܢ ܐܝܐ، ܐܝܢܐ ܒܣ ܥܠܬܐ ܕܦܫܡܬܐ ܝܠܗ، ܠܐ ܐܘܡܘܬ̈ܐ ܡܚܝܕ̈ܐ ܩܘܒܠ ܠܗ، ܘܠܐ ܚܘܟܡܐ ܩܘܒܠ ܠܗ، ܘܗܝܟ ܚܕ ܠܐ ܝܗܘܐ ܩܒܘܠܐ ܩܕ ܐܚܢܢ ܗܘܝ ܗܘܐ ܠܢ ܚܕ votes ܩܐ ܓܢܢ ܗܘܝ ܗܘܐ ܒܥܕܢܐ. ܓܘ ܓܢܗ ܥܝܪܩ constitution ܦܝܫܐ ܫܘܚܠܦܬܐ ܥܕܢܐ ܕܒܪܝܢܪ، ܩܕ ܐܬܐ ܠܗܘܢ ܐܗܐ ܩܢܘܢܐ ܡܘܥܒܪܢ ܓܘ ܩܢܘܢܐ ܕܢܡܘܣܐ ܕܥܝܪܩ، ܩܕ ܟܠ ܐܢܫܐ ܟܡܐ vote ܝܗܒܠ ܩܐ ܟܠ ܒܥܝܐ ܝܠܗ. ܐܢ ܚܡܫܐ ܟܘܪ̈ܣܝܐ ܝܢܐ ܩܐ minority، ܓܘ ܠܒܢܢ ܟܪܣܛܝܢܐ ܩܐ ܟܪܣܛܝܢܐ ܟܡܐ ܝܗܒܠܢܝ، ܝܥܢܝ ܓܘ ܐܝܪܢ ܐܬܘܪܝܐ ܩܐ ܐܬܘܪܝܐ ܟܐ ܝܗܒܢܝ، ܐܪܡܢܝܐ ܩܐ ܐܪܡܢܝܐ، ܐܚܪܢܐ ܝܗܘܕܝܐ ܩܐ ܝܗܘܕܝܐ. ܐܢ ܐܗܐ ܩܨܬܐ ܕܩܐ ܬܡܐ ܐܬܐ ܠܗܘܢ ܩܐ ܚܡܫܐ ܟܘܪ̈ܣܝܐ ܕminority، ܟܠ ܚܕ ܐܢܫܐ ܟܡܐ ܩܬܝܗܝ vote ܝܗܒܠܢܝ، ܫܝܥܐ ܟܡܐ، ܣܘܢܝ ܟܡܐ، ܟܠܢܐܝܬ ܚܕ ܥܝܪܩܢܝܐ ܟܡܐ vote ܝܗܒܠܢܝ، ܐܗܐ ܩܨܬܐ ܒܙܝܢܐ ܕܝܢ ܝܬܘܢ. ܕܬܪܝ ܙܐ ܐܚܬܘܟܘܢ ܓܗ ܡܢ ܩܕܡ ܥܕܢܐ ܓܡܥܝܬܘܢ ܗܡܙܡܬܢ ܩܕ ܟܠ ܓܒܐ ܬܡܐ ܚܝܕܝ ܥܠ ܚܕ platform ܐܙܠܝ ܡܘܕܝ ܝܠܗ، ܩܕ ܡܨܚ ܙܐ ܚܕ ܝܘܡܐ ܚܕ ܕܘܟܬܐ ܗܘܦܪܟܝܐ ܩܐ ܓܢܢ ܬܡܐ ܗܘܝ ܠܢ. ܐܗܐ ܗܡܙܡܬܐ ܗܘܝܬܐ ܝܠܗ ܬܡܐ ܦܪܝܫܐ ܝܬܘܢ ܗܡܙܡܬܘܢ ܡܘܕܝ ܝܠܗ؟ ܐܚܢܢ ܗܘܡܙܡܐ ܝܘܚ ܪܒܝ، ܗܘܡܙܡܐ ܝܘܚ ܘܪܘܫܡܐܝܬ ܗܘܡܙܡܐ ܝܘܚ. ܡܢ United Nations ܗܘܡܙܡܐ ܝܘܚ، ܡܢ ܚܘܟܡܐ ܕܥܝܪܩ ܗܘܡܙܡܐ ܝܘܚ، ܐܝܢܐ ܒܣ ܐܢܝ ܒܐܡܪܐ ܝܠܗ ܥܝܪܩ ܚܕ ܐܬܪܐ ܝܠܗ، ܚܕ ܣܢܕܘܩܐ ܓܪܓ ܗܘܝ ܠܗ، ܘܗܘ ܐܢܫܐ ܕܒܥܐ ܦܪܫ، ܡܨܐ ܦܪܫ ܓܘ ܕܐܝܐ. ܐܝܢܐ ܐܚܢܢ، ܐܢ ܗܘܝ ܗܘܐ ܠܢ، ܪܒܐ ܐܢܫ̈ܐ ܚܝܫܐ ܠܓܘܒܝܐ، ܪܒܝ ܐܢܐ ܠܐ ܡܨܝ ܗܘܐ ܒܕܐܗܐ ܣܢܝܘܬܐ ܦܝܫܝ ܗܘܐ ܫܩܝܠܐ ܟܘܪܣܝܐ ܝܢ ܦܪܠܡܢ ܡܢܢ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܐܢܫ̈ܐ ܕܓܢܢ ܠܐ ܚܫܒܝ. ܝܥܢܝ ܐܬ ܒܓܢܘܟ ܒܐܡܪܐ ܝܘܬ، ܝܥܢܝ ܐܚܢܢ ܠܐ ܡܪ 60,000، ܡܪ 50,000 ܐܢܫ̈ܐ ܐܝܬܠܢ ܓܘ ܫܝܟܓܘ، ܡܪ 10,000 ܐܢ ܐܢܫ̈ܐ ܕܡܨܝ ܝܗܒܝ ܩܠܐ، ܝܥܢܝ 18 ܫܢ̈ܐ ܘܠܥܠ. So، ܠܐ ܡܨܝ ܠܗܘܢ، ܠܐ ܚܫ ܠܗܘܢ، ܠܐ ܚܫ ܠܗܘܢ. ܡܘ ܒܚܙܝܐ ܝܬܘܢ، ܟܡܘܕܝ، ܒܘܫ ܚܛܪ ܟܢܕܐ ܗܕܟ، ܐܘܣܬܪܠܝܐ ܗܕܟ، ܝܘܪܘܦ ܗܕܟ، ܚܠܬܐ ܕܦܫܡܬܐ ܝܠܗ. ܚܠܬܐ ܕܦܫܡܬܐ ܝܠܗ. ܝܥܢܝ ܟܡܐ ܟܐ ܡܨܝܬ ܢܘܟܪܝܬܐ ܗܘܝ ܠܗ ܚܝܠܐ ܓܘ ܕܐܗܐ ܫܘܠܐ ܓܘ ܓܠܘܬܐ، ܩܕ ܠܐ ܫܒܩܝ ܐܬܘܪ̈ܝܐ ܐܙܠܝ vote ܥܒܕܝ؟ ܠܐ ܡܨܝ ܢܘܟܪܝܬܐ ܒܚܡܘܬܐ ܕܓܢܢ ܝܠܗ. ܐܝܢܐ ܚܕ ܡܡܠܐ ܦܘܠܝܛܝܩܝܐ ܝܗܘܐ ܒܕܐܝܐ، ܫܡܘܛ ܩܝܪܬܐ ܕܡܠܬܘܟ، ܘܠܐ ܫܒܩ ܠܗܘܢ ܐܙܠܝ ܘܒܚܪܬܐ ܩܕ ܐܢ ܐܚܪܢܐ ܫܩܠܝ ܠܗ ܟܘܪܣܝܐ. ܘܐܝ ܗܘܐ ܠܗ ܪܒܝ ܘܒܚܙܝܐ، ܝܥܢܝ ܩܡܝܢ ܩܡ ܚܙܚ ܠܗ ܕܐܟܝ ܝܠܗ ܒܕܐܗܐ ܦܨܠܐ. ܡܐ ܐܚܢܢ ܪܘܦܚ ܚܝܠܐ ܩܕ ܐܢܫ̈ܐ ܕܝܢ ܐܡܝܪܢ ܦܠܘܛܘܢ، ܚܘܫܘܢ، ܗܠܘ ܡܢ ܩܠܘܟܘܢ ܩܐ ܡܢܝ ܕܒܥܝܬܘܢ. ܠܐ ܩܐ ܥܡܢܘܐܝܠ ܚܘܫܒܐ ܝܢ ܩܐ ܐܚܪܢܐ. ܠܐ، ܚܘܫ ܦܠܘܛ ܗܠ ܩܠܘܟ. ܗܠ ܩܠܘܟ ܩܐ ܡܢܝ ܕܒܥܝܬ، ܒܣ ܦܠܘܛ ܗܠ ܩܠܘܟ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܗܪ ܠܐ ܥܒܕ ܠܗܘܢ ܗܘ ܡܢܕܝ ܕܝܠܗ. ܘܐܕܝܐ ܒܐܬܝܐ ܒܕܪܝܐ ܝܠܗ ܠܘܡܐ، ܒܚܪܬܐ ܒܬ ܐܡܪܝ ܠܘܟ ܩܡܘ ܠܐ ܫܚܠܘܦܐ ܐܝܐ quota ܕܝܢܐ ܡܘܬܒܐ ܒܫܡܐ ܕܡܫܝܚܝ̈ܐ؟ ܩܡܘ ܠܐ ܥܒܕܘ ܒܫܡܐ ܕܐܬܘܪ̈ܝܐ؟ ܗܠܘ ܡܢ ܚܝܠܐ ܩܬܢ ܩܕ ܐܙܠܚ ܡܨܚ ܐܙܠܚ ܗܘ ܡܢܕܝ ܫܚܠܦܚ ܠܗ، ܡܢ ܣܒܒ ܗܘ ܥܒܝܪܐ ܝܠܗ ܓܘ ܩܢܘܢ، ܠܐ ܐܬܐ ܫܚܠܘܦܐ ܐܠܐ ܒܝܕ ܐܘܪܚܐ ܩܢܘܢܝܬܐ ܕܝܠܗ ܓܘܝܓܐ ܒܝܗ، ܗܪ ܒܝܕ democracy، ܗܪ ܒܝܕ ܐܘܪܚܐ ܓܘܓܬ ܒܝܗ ܩܕ ܡܨܬ ܫܚܠܦܬ ܠܗ ܐܗܐ ܡܢܕܝ. ܒܣ ܐܚܪܢܐ ܐܡܪܢ ܩܬܘܟ ܥܠܬܐ ܕܦܫܡܬܐ ܝܠܗ، ܐܝܢܐ ܠܐ ܟܠܚ ܥܠܗ ܪܒܝ، ܐܝܢܐ ܓܪܓ ܬܚܡܢܚ ܒܝܗ ܕܐܟܝ ܗܕܝܐ، ܡܢ ܗܕܝܐ ܪܒܝ، ܓܪܓ ܬܚܡܢܚ ܒܠ ܕܐܢ ܐܪܒܥ ܫܢ̈ܐ ܕܝܠܗ ܒܐܬܝܐ. ܓܪܓ ܐܢܫ̈ܐ ܕܝܢ ܚܪܒܣܚ ܠܗܘܢ، ܥܒܕܝ registered، ܓܪܓ ܐܢܫ̈ܐ ܕܝܢ ܦܠܛܝ ܠܗܘܢ Iraqi documents ܕܝܗ، ܡܢ ܣܒܒ ܐܚܢܢ ܝܕܥܚ ܐܝܐ ܟܠ ܐܪܒܥ ܫܢ̈ܐ ܒܬ ܐܬܝܐ ܠܢ ܒܪܝܫܢ. ܐܝܐ ܐܢ ܠܐ ܥܒܕܚ ܠܗܘܢ ܐܢܐ ܡܢܕܝܢ̈ܐ. So، ܦܠܚܚ ܐܠܗ ܓܘ ܕܐܢ ܐܪܒܥ ܫܢ̈ܐ ܟܠܗ ܘܪܩܢ ܡܢܕܝܢ̈ܢ ܣܪܙܚ ܠܗܘܢ، ܬܓܒܪܚ ܠܗܘܢ، ܘܒܚܪܬܐ ܐܙܠܚ ܠܓܘܒܝܐ. ܐܚܬܘܟܘܢ ܡܟܪܘܟܘܢ ܩܕ ܗܘܡܙܡ ܠܘܟܘܢ ܡܢ United Nations، ܡܢ ܓܢܗ ܚܘܟܡܐ، ܡܢ ܓܢܘܟܘܢ ܓܒ̈ܐ ܬܡܐ ܙܡܝ ܠܗܘܢ ܐܘܚܕܕܐ ܡܘܕܝ ܝܠܗ ܝܬܒܝ ܗܡܙܡܝ ܩܕ ܟܠܗ ܗܠܒܬ ܪܒܝ، ܓܘ ܚܕ delegation ܕܓܒ̈ܐ ܝܘܚ ܗܘܐ ܒܥܕܢܗ، ܓܘ ܕܚܝܫܐ ܐܗܐ ܡܢܕܝ ܛܠܝܒܗ. ܒܣ ܥܠܬܐ ܕܦܫܡܬܐ ܝܠܗ، ܠܐ ܡܘܫܡܥ ܠܗܘܢ ܐܠܢ. ܝܥܢܝ ܠܐ ܝܘܚ ܡܨܝܐ ܥܒܕܚ ܚܝܠܐ ܠܐܘܡܘܬ̈ܐ ܡܚܝܕ̈ܐ. ܠܐ، ܩܐ ܓܢܗ ܓܒ̈ܐ، ܩܡܘ ܓܒ̈ܐ، ܩܡܘ ܠܐ ܚܘܝܕܐ ܡܘܕܝ ܝܠܗ؟ ܐܚܢܢ ܓܪܓ ܒܢܘܢ̈ܐ ܕܡܠܬܢ، ܒܢܘܢ̈ܐ ܕܐܘܡܬܢ ܕܪܝ ܩܐ ܒܢܘܢ̈ܐ ܕܡܠܬܝܗܝ، ܩܐ ܐܘܡܬܝܗܝ ܕܪܝ. ܠܐ ܐܬܝ ܚܕ ܢܘܟܪܝܐ. ܗܕܝܐ ܨܒܝܢܐ ܕܝܝ، ܐܢܐ، ܝܥܢܝ ܐܢܐ ܒܥܝܢ ܗܕܟܐ ܡܢܕܝ، ܒܡܝܘܝܐ ܝܢܐ ܚܕܟܡܐ ܐܢܫ̈ܐ ܕܠܐ ܝܠܗ ܒܨܒܝܢܐ ܕܝܝ. ܐܬܝ ܘܕܝܘܝ ܐܝܐ ܐܢܐ ܚܡܫܐ ܟܘܪ̈ܣܝܐ ܩܬܝ ܕܝܘܐ، ܩܕ ܐܢܐ ܗܘܢ ܪܗܬ. ܗܕܝܐ ܗܘ ܐܝܐ ܠܐ ܝܠܗ ܪܗܬ ܓܘܗ. ܐܝܐ ܠܐ ܝܠܗ ܪܗܬ ܓܘܗ. So ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܡܢܕܝ ܒܗܘܝܐ ܝܠܗ. ܐܝܢܐ ܚܘܝܕܐ ܓܘ ܓܢܗ ܓܒ̈ܐ ܕܐܬܘܪ̈ܝܐ ܬܡܐ ܕܐܟܝ ܗܘܐ، ܩܕ ܡܘܕܝ ܝܠܗ ܦܠܚܝܢܝ، ܚܕ platform ܗܘܐ ܠܗ. ܐܚܪܢܐ ܓܘܪܒ ܠܢ ܪܒܝ، ܘܥܠܬܐ ܕܦܫܡܬܐ ܝܠܗ ܩܕ ܠܐ ܗܘܐ ܠܗ ܩܕ ܟܠܗ ܓܒܢ، ܝܢ ܐܢ ܐܢܫ̈ܐ ܕܐܝܬ ܗܘܐ ܠܗܘܢ ܨܒܝܢܐ ܐܚܪܢܐ ܩܕ ܗܘܝ ܗܘܘ ܡܘܕܠܐ. ܐܝܢܐ ܡܢ ܚܕ ܕܦܢܐ ܐܚܪܬܐ ܡܨܝ ܠܢ ܐܚܢܢ ܘܐܚܘܢܘ̈ܬܢ ܓܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܩܕ ܫܬܐܣܚ ܗܘܐ ܠܗ ܐܗܐ ܗܘܝܘܬܐ ܕܪܦܝܕܝܢ. ܘܒܚܪܬܐ، ܝܥܢܝ، ܓܘܪܒ ܠܢ ܩܕ ܐܚܘܢܘ̈ܬܢ ܐܚܪ̈ܢܐ ܡܝܬܚ ܠܗܘܢ، ܐܝܢܐ ܠܐ ܗܘܐ ܠܗ ܐܗܐ ܦܪܣܬ. ܐܝܢܐ ܗܕܝܐ ܒܬܚܡܘܢܚ ܪܒܝ، ܝܥܢܝ ܓܪܓ ܬܚܡܢܚ ܐܠܬܘ ܡܘܕܝ ܗܘܐ، ܐܠܬܘ ܠܐ ܗܘܐ ܒܐܬܝܐ، ܩܡܘ ܠܐ ܗܘܐ ܣܙܓܘܪܐ ܡܢܘܟܘܢ؟ ܩܡܘ ܠܐ ܗܘܐ ܣܙܓܘܪܐ؟ ܐܝܬܢ ܫܘܚܠܦܐ ܓܘ ܬܚܡܢܬܐ، ܠܐ ܡܨܢ ܐܡܪܢ ܫܘܚܠܦܐ ܓܘ ܚܕܟܡܐ ܟܠܝܬ̈ܐ ܐܘܡܬܢܝ̈ܐ، ܠܐ، ܓܘ ܚܕܟܡܐ ܬܚܡܢܝܬ̈ܐ ܝܠܗ، ܝܢ ܓܘ ܚܕܟܡܐ ܐܘܪ̈ܚܬܐ ܕܦܘܠܚܢܐ ܝܠܗ. ܐܢܐ ܡܘܕ ܠܗܘܢ ܩܕ ܠܐ ܡܨܚ ܓܡܥܚ ܠܗܘܢ ܚܕܕܐ. ܐܝܢܐ ܒܣ ܐܢܐ ܗܡܘܢܢ ܡܢ ܗܕܝܐ ܠܒܬܪ، ܒܬܪ ܕܐܢܐ ܐܕܫ̈ܐ ܕܗܘܐ ܠܗܘܢ، ܒܬܪ ܕܐܝܐ ܫܝܫܬܐ ܚܝܠܢܬܐ ܕܗܘܐ ܠܗ ܓܘ ܡܠܬܢ، ܐܢܐ ܒܚܫܒܬܝ ܒܬ ܗܘܐ ܚܕ ܟܠܝܬܐ ܐܚܪܬܐ، ܚܕ ܬܚܡܢܬܐ ܐܚܪܬܐ، ܘܒܣܒܪܐ ܝܘܢ ܩܕ ܡܨܚ ܐܢܐ ܡܢܕܝܢ̈ܐ ܟܠܗ ܐܢܐ ܓܕܝܠ̈ܐ ܦܫܪܚ ܠܗܘܢ ܘܒܚܪܬܐ ܒܓܘܓܚ ܠܩܕܡܐ ܒܘܬ ܕܝܗ. ܚܫܒܢ ܫܝܥܐ 5 ܡܠܝܘܢ̈ܐ ܐܝܪܢ ܗܘܝܪܐ ܩܐ Babylonian، ܐܢ ܕܝܢܐ ܫܝܥܐ ܒܪܚܛܐ. 5 ܡܠܝܘܢ ܬܡܐ ܙܘܙ̈ܐ ܩܬܝ ܝܗܒܢ ܚܪܝܓܐ ܝܢܐ ܩܕ ܐܢ ܬܡܐ ܣܝܪܚܬܐ ܝܢܝ ܡܛܝ ܠܚܕ ܕܘܟܬܐ. ܬܡܐ ܠܐ ܝܢܐ ܒܫܒܩܐ vote ܥܒܕܝܢܝ، ܠܐܟܐ ܐܚܢܢ ܓܢܢ ܩܐ ܓܢܢ vote ܠܐ ܥܒܕ ܠܢ. ܐܚܢܢ ܩܡܐ ܓܗܐ ܠܐ ܡܚܢ، ܡܝܩܪܐ ܥܡܢܘܐܝܠ، ܐܢ ܐܕܝܘܡ ܓܡܐ ܚܕ، ܠܐ ܡܚ، ܪܒܝ، ܓܕ ܚܙܚ ܗܕܟܐ ܡܢܕܝ، ܓܪܓ ܡܢܕܝ ܩܕܡܝܐ، ܠܐ ܡܢ ܓܢܝ ܘܒܚܪܬܐ ܡܨܢ ܠܐ ܡܢ ܒܢܘܢ̈ܐ ܕܡܠܬܝ ܐܢ ܠܐ ܡܢ ܢܘܟܪ̈ܝܐ. ܩܕܡܝܬܐ ܠܐ ܡܢ ܓܢܝ، ܟܡܢ ܐܢܐ ܡܨܝܐ ܦܠܝܚܐ ܩܕ ܐܢܐ ܐܢܫ̈ܐ ܡܡܛܢ ܠܗܘܢ ܠܕܗܝ ܬܚܡܢܬܐ ܩܕ ܐܙܠܝ ܝܗܒܝ vote. ܐܚܢܢ ܓܘܪܒܚ. ممكن ܐܝܢܐ ܓܪܒܬܢ ܠܐ ܝܗܘܐ ܗܘܝܬܐ ܡܠܝܢܬܐ، ܩܐ ܗܕܟ ܝܘܚ ܒܠܝܡܐ ܓܢܢ، ܕܠܐ ܝܠܗ ܗܘܝܬܐ ܡܠܝܢܬܐ ܩܕ ܐܙܠܝ ܩܕ ܝܗܒܝ ܩܠܐ. ܐܝܢܐ ܒܣ ܡܪܢ ܩܬܘܟ ܪܒܝ، ܐܝܐ ܡܢܕܝ ܒܕܝܪܐ ܐܠܢ ܒܬܪ ܐܪܒܥ ܫܢ̈ܐ، ܓܪܓ ܬܚܡܢܚ ܗܕܝܐ، ܡܢ ܗܕܝܐ ܠܐܪܒܥ ܫܢ̈ܐ ܐܚܪ̈ܢܐ، ܬܚܡܢܚ ܕܐܟܝ ܐܢܐ ܐܢܫ̈ܐ ܕܝܢ ܕܝܢܐ ܓܘ ܓܠܘܬܐ ܐܙܠܝ، ܥܒܕܝ register، ܥܒܪܝ ܓܘ ܣܓܠܐ ܕܡܓܒܝܢ̈ܐ، ܝܢ سجل الناخبين، ܕvoters، document voters، ܘܒܚܪܬܐ ܡܘ ܐܝܬܠܗܘܢ Iraqi document ܐܘܦ ܐܢܝ ܫܩܠܝ ܠܗܘܢ، ܩܕ ܡܨܚ ܝܗܒܚ ܩܠܐ ܘܝܗܒܝ ܩܠܐ ܘܩܕ ܗܘܝ ܗܙܪܢ، ܗܝܓܗ ܡܨܬ ܫܚܠܦܬ ܡܢ ܪܒܐ ܡܢܕܝܢ̈ܐ ܕܝܢܐ ܒܗܘܝܐ. ܘܐܢܐ ܠܐ ܡܚܫܒܢ ܩܐ ܦܘܚܝܬ̈ܐ ܓܘܪ̈ܐ، ܩܕ ܡܝ ܡܬܠܩܝ ܩܠܐ، ܡܬܠܩܝ ܩܠܐ ܠܐܟܐ ܝܢ ܬܡܐ، ܩܐ ܒܘܬ ܚܕܟܡܐ ܐܚܪ̈ܢܐ، ܝܥܢܝ ܚܕ ܡܠܬ ܐܚܪܬܐ. ܓܘ ܓܠܘܬܐ ܡܐ ܓܪܓ ܐܗܐ ܡܫܠܡܬܐ ܫܩܠ ܠܗ ܒܓܕܠܗ، ܩܕ ܐܗܐ ܡܨܝܐ ܡܢܕܝ ܡܒܕܠܗ، ܩܕ ܦܝܫܐ ܥܒܝܕܬܐ. ܣܒܒ ܐܚܢܢ ܓܘ ܟܠ ܐܬܪܐ ܐܚܢܢ ܒܐܡܪܚ ܪܒܝ، ܚܝܠܢ ܝܠܗ ܓܘ ܓܠܘܬܐ، ܕܝ ܬܠܬܐ ܪܘܒܥܐ ܕܡܠܬ ܝܠܗ ܡܘܫܚܛܬܐ، ܝܠܗ ܦܠܛܬܐ. ܠܐ ܝܠܗ ܚܕ ܡܢܕܝ ܚܕܬܐ ܒܗܘܝܐ، ܝܥܢܝ ܠܐ ܝܘܚ ܒܝܕܥܝܐ. ܐܗܐ ܚܝܠܐ ܓܪܓ ܦܐܫ ܡܘܦܠܚܐ ܐܘܪܚܐ ܕܘܙ، ܓܪܓ ܡܘ ܓܪܐ، ܐܘܪܚܐ ܡܘ ܝܠܗ؟ ܐܘܪܚܐ ܡܘ ܝܠܗ؟ ܕܐܟܝ ܪܒܝ؟ ܐܘܪܚܐ ܡܘ ܝܠܗ؟ ܡܐ ܓܪܓ ܐܗܐ ܡܫܠܡܬܐ ܫܩܠ ܠܗ ܒܓܕܠܗ، federation ܫܩܠ ܠܗ، ܓܒ̈ܐ ܫܩܠܝ ܠܗܘܢ، ܝܢ ܫܘܬܐܣ̈ܐ ܐܘܡܬܢܝ̈ܐ ܕܝܢ ܕܝܢܐ ܠܐܟܐ ܫܩܠܝ ܠܗܘܢ؟ ܝܐ ܪܒܝ، ܟܠܗ ܫܘܬܐܣ̈ܐ ܕܐܘܡܬܐ. ܟܠܗ ܫܘܬܐܣ̈ܐ ܕܐܘܡܬܐ، ܐܘܦܢ ܓܒ̈ܐ ܕܝܢܐ ܬܡܐ ܒܦܠܚܐ، ܦܥܘܐ ܕܓܒ̈ܐ، ܓܪܓ ܗܘܝܐ، ܝܥܢܝ ܐܕܝܘܡ ܐܢܐ ܒܚܫܒܬܝ، ܝܥܢܝ، ܐܢ ܝܠܗ federation، ܐܢ ܝܠܗ ܡܬܘܐ ܐܘܡܬܢܝܐ، ܐܢ ܝܠܗ ܫܘܬܐܣ̈ܐ ܕܐܘܪܗܝ، ܐܢ ܝܠܗ ܐܢܐ ܡܨܝ ܩܪܝ ܠܗ ܩܐ Iraqi embassy، ܘܡܨܝ ܡܝܬܝ ܐܬܘܪ̈ܝܐ ܕܝܢ، ܘܐܡܪܝ ܐܢܐ ܐܬܘܪ̈ܝܐ ܝܢܐ ܘܣܢܝܩܐ ܝܢܐ ܠIraqi document، so ܡܘܕܝ ܝܠܗ ܣܢܝܩܬܐ؟ بدل ما ܕܐܙܠ ܕܐܡܪܝ ܠܗ ܚܘܫ ܠܐܬܪܐ ܥܝܪܩ ܥܒܘܕ ܠܗ ܐܬܝ ܐܘܐ ܫܘܠܐ، ܡܨܝ ܐܢܝ ܥܒܕܝ ܠܗ ܒܓܢܝܗܝ. ܝܥܢܝ committee ܩܕ ܠܐܟܐ ܦܝܫܐ ܫܘܬܐܣܬܐ ܓܘ ܓܠܘܬܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ܓܪܓ ܡܢ ܓܒܐ ܕܐܢܝ ܓܒ̈ܐ ܕܝܢܐ ܓܘ ܐܬܪܐ ܒܪܚܛܐ ܩܕ ܐܗܐ ܡܢܕܝ ܡܬܝ ܚܕ ܐܢܫ̈ܐ ܠܐܟܐ ܩܕ ܡܨܝ recruit ܐܢܐ ܟܠܗ ܝܠܗ، ܬܚܡܢܬܝ ܟܠܗ ܝܠܗ ܪܒܝ، ܠܐ ܝܠܗ ܒܣ ܓܒ̈ܐ، ܐܘܦ ܫܘܬܐܣ̈ܐ ܐܘܡܬܢܝ̈ܐ ܬܡܐ ܕܝܢܐ، ܟܠ ܫܘܬܐܣ̈ܐ ܐܢ ܝܢܐ ܓܘ ܐܪܝܙܘܢܐ، ܐܢ ܝܢܐ ܓܘ ܫܝܟܓܘ، ܐܢ ܝܢܐ ܓܘ ܕܝܬܪܘܝܬ، ܡܝܫܝܓܢ، ܝܢ ܐܢ ܝܢܐ ܓܘ ܟܢܕܐ، ܐܢ ܝܢܐ ܓܘ ܐܘܣܬܪܠܝܐ، ܓܘ ܢܝܘܙܝܠܢܕ، ܓܘ ܝܘܪܘܦ، ܐܝܟܐ ܕܝܢܐ، ܓܪܓ ܐܢܐ ܬܚܡܢܚ ܗܕܝܐ، ܕܐܟܝ ܡܨܚ ܦܠܛܚ Iraqi document ܩܐ ܕܐܢܝ ܐܢܫ̈ܐ ܕܝܢ، ܝܢ ܒܢܘܢ̈ܐ ܕܝܢ ܕܝܢܐ ܒܪܝܐ ܬܡܐ، ܕܠܝܬ ܠܗܘܢ Iraqi document، ܘܕܐܟܝ ܒܚܪܬܐ ܐܢܐ ܡܨܚ ܥܒܕܚ ܠܗܘܢ register ܓܘ ܣܓܠܐ ܕܓܒܝܢ̈ܐ، ܝܢ سجل الناخبين، ܘܩܕ ܡܨܚ ܐܗܐ ܡܢܕܝ ܒܬܪ ܐܪܒܥ ܫܢ̈ܐ، ܩܕ ܠܐ ܐܬܚ ܠܝܡܚ ܓܢܢ ܚܕܐ ܓܗܐ ܐܚܪܬܐ ܒܬ ܐܡܪܚ ܠܝܬ ܠܢ ܐܢܫ̈ܐ ܕܝܠܗ ܦܠܝܛܐ. ܐܗܐ ܡܢܕܝ ܒܫܩܠܚ ܠܗ ܠܓܢܢ ܘܓܘܓܚ ܒܝܗ. ܒܚܝܠܬܐ ܝܠܗ ܩܕ ܗܕܟܐ ܒܬ ܗܘܝܐ، ܝܥܢܝ ܐܝܢܐ ܐܝܡܢ ܒܝܕܥܝܬܘܢ ܒܘܬ ܓܒܝܬ̈ܐ ܩܕ ܡܢܝ ܫܡܢ̈ܐ ܩܕ ܒܬ ܦܝܫܝ ܡܘܕܟܪ̈ܐ؟ ܒܠܐ ܪܒܝ، ܒܚܫܒܢ ܗܕܝܐ ܚܕܟܐ ܐܚܪܢܐ ܒܩܪܝ ܠܗܘܢ، ܚܕܟܐ ܐܚܪܢܐ ܗܘܐ ܠܗ ܓܪܘܒܐ ܩܕ ܩܪܝ، ܐܢܝ ܩܕܡ ܬܠܬ ܣܥܬ̈ܐ ܒܐܡܪܐ ܝܗܘܐ ܩܕ ܗܕܝܐ ܒܩܪܝ ܠܗܘܢ، ܒܣ ܗܕܝܐ ܒܫܪܝ ܩܪܝܬܐ ܪܒܝ. ܒܚܝܠܬܐ ܝܠܗ ܓܘ ܕܐܗܐ ܕܩܝܩܐ ܗܡܙܡܚ ܡܘܕܝ ܝܠܗ، ܐܚܢܢ ܐܝܬ ܠܢ ܩܘܪܒܐ ܕܚܕ 20 ܕܩܝܩܐ ܐܚܪܢܐ ܥܕܢܐ. ܓܘ ܕܐܢܝ 20 ܕܩܝܩܐ ܒܬ ܗܘܝܐ ܩܕ ܡܨܚ ܫܡܢ̈ܐ ܫܡܥܚ ܠܗܘܢ ܝܢ ܡܘܕܝ ܩܘܡܬܐ ܝܠܗ. ܐܝ ܒܚܝܠܬܐ ܝܠܗ ܪܒܝ، ܗܘܐ ܠܗ ܗܕܝܐ، ܗܘܐ ܠܗ ܗܕܝܐ ܒܩܪܝ ܠܗܘܢ، ܗܕܝܐ ܒܩܪܝ ܠܗܘܢ. ܡܪܢ ܠܩܠܐ. ܐܬܪܐ ܡܘܚܒ̈ܐ، ܒܡܘܐܡܢܝ ܐܚܢܢ ܟܡܐ ܕܩܝܩ̈ܐ ܐܚܪ̈ܢܐ ܡܢ ܩܡ ܗܕܝܐ ܒܫܡܥܐ ܝܘܚ ܓܫܘܩܐ ܠܬܡܐ ܩܕ ܡܨܚ ܩܕܡ ܬܠܬ ܣܥܬ̈ܐ ܓܪܓ ܗܘܝ ܗܘܐ ܩܪܝܐ، ܐܝܢܐ ܒܣ ܗܕܝܐ ܫܘܪܝ ܠܗܘܢ ܬܓܒܘܪܐ ܩܐ ܩܪܝܬܐ. ܪܒܐ ܡܪܐ ܕܐܩܒܠ ܝܘܚ ܩܕ ܐܕܝܐ ܟܬܝܒܚ ܠܐܟܐ ܒܫܡܥܐ ܝܘܚ، ܐܢ ܒܣܝܡܐ ܪܒܐ ܩܕ ܒܕܐܡ ܬܡܐ ܣܥܬ 1 ܦܠܓܐ ܒܠܝܠܐ ܝܠܗ. ܐܝܢܐ ܟܠܢܐܝܬ ܡܒܝܘܢܐ ܫܢܬܐ ܕܠܘܓܠܐ ܝܠܗ ܐܬܝܬܐ ܩܕ ܚܙܚ ܡܘܕܝ ܝܢܐ ܩܘܡܐ. ܚܙܚ ܡܘܕܝ ܝܠܗ ܩܘܡܐ، ܗܕܝܐ ܒܩܪܝ ܠܗܘܢ ܫܡܢ̈ܐ ܘܠܣܝܥܬܐ ܕܝܢܐ ܩܪܝܡܐ. ܚܘܒ ܐܢܐ ܚܫܒܬ ܒܣ ܠܐ ܐܡܪܝ ܟܠ ܚܕ ܟܡܐ ܟܘܪܣܝܐ ܝܠܗ، ܦܩܕ ܪܒܝ. ܐܝܢܐ ܫܡܢ̈ܐ ܒܬ ܬܢܝ ܠܘܟ ܐܝܢܐ، ܫܡܢ̈ܐ ܕܦܪ̈ܨܘܦܐ. ܐܝܢܐ ܒܬ ܬܢܝ ܡܢܝ ܫܡܢ̈ܐ ܝܠܗ، ܗܐ، ܡܘܕܝ ܫܡܐ ܝܠܗ، ܒܬ ܬܢܝ. ܓܫܩܢ̈ܐ ܡܘܚܒ̈ܐ ܩܕ ܐܝ ܚܘܪܙܐ ܓܫܘܩܐ ܝܬܘܢ، ܡܝܩܪܐ ܥܡܢܘܐܝܠ ܒܫܡܥܐ ܬܡܐ ܥܠ ܬܠܒܙܝܘܢ ܕܥܝܪܩ، ܩܕ ܕܝܢܐ ܟܡܐ ܕܩܝܩ̈ܐ ܐܚܪܢܐ ܡܢܕܝ ܒܬ ܬܢܝ ܠܗ. ܐܚܢܢ ܙܐ ܡܪܐ ܕܐܩܒܠ ܝܘܚ ܓܘ ܕܐܗܐ دقيقة ܕܐܕܝܐ ܩܕ ܡܢܘܟܘܢ ܗܡܙܘܡܐ ܝܘܚ، ܐܡܨܚ ܫܡܢ̈ܐ ܕܝܢܐ ܬܡܐ ܦܝܫܐ ܬܘܢܝܐ ܩܬܘܟܘܢ ܡܕܥܚ ܠܗܘܢ. ܣܒܒ ܪܒܐ ܐܢܢܩܝܬܐ ܝܠܗ، ܐܦܢ ܡܝܩܪܐ ܥܡܢܘܐܝܠ ܐܡܪܐ ܠܐ ܝܠܗ ܡܚܫ ܐܢܫܐ، which is ܕܘܙ ܝܠܗ، ܠܐ، ܠܝܡܬܐ ܚܕ ܐܢܫܐ ܠܐ ܓܘ، ܝܥܢܝ، ܟܠܢܐܝܬ ܐܚܢܢ ܚܕ ܐܘܡܬܐ ܓܘ ܓܠܘܬܐ ܒܨܘܪܐ ܡܘܝܐ ܝܘܚ، ܩܕ ܐܡܨܚ ܫܘܠܢ̈ܐ ܠܐܟܐ ܥܒܕܚ ܠܗܘܢ ܩܡܘ، ܡܣܒܒ ܕܫܡܢܝܬܐ ܒܥܝܐ ܝܠܗ ܒܝܠ ܕܝܢ، ܒܝܠ ܣܙܓܪ ܒܚܕ ܬܚܡܢܬܐ. ܐܝܢܐ ܗܘ ܬܚܡܢܬܐ ܐܢܢܩܝܐ، ܒܘܫ ܐܢܢܩܝܐ ܐܝ ܝܠܗ ܩܕ ܐܚܢܢ ܓܢܢ ܓܪܓ ܚܕ ܢܝܫܐ ܗܘܐ ܠܢ ܩܐ ܐܘܡܬܐ ܐܬܘܪܝܬܐ، ܩܐ ܚܕ ܗܘܦܪܟܝܐ ܟܠܢ ܥܠ ܕܐܗܐ ܓܪܓ ܦܠܚܚ. ܐܕܝܐ ܒܡܘܕܝ ܐܘܪܚܐ ܒܬ ܡܛܚ ܬܡܐ ܐܝ ܬܦܩܬ ܒܥܒܕܐ ܝܠܗ. ܪܒܐ ܐܢܢܩܝܬܐ ܝܠܗ ܩܕ ܐܢܫܐ ܐܡܨ ܝܕܥܢܝ ܡܘ ܓܘܪ ܥܒܕܢܝ، ܠܐ ܦܠܫ ܠܗ ܡܢ ܕܘܣܬܗ، ܠܐ ܣܢܝܬܐ ܗܘܝ ܠܗ ܡܢ ܕܗܘ، ܠܐ ܒܘܬ ܕܝܗ ܚܪܒܐ ܗܡܙܡ، ܠܐ ܫܒܩ ܗܘ ܡܢܬܝܢܝ. ܐܢ ܐܢܬ ܓܢܘܟ ܠܐ ܝܘܬ ܡܢܬܘܝܐ، ܟܠܝܬܐ ܕܐܘܪܚܐ ܕܐܢܫ̈ܐ ܐܚܪ̈ܢܐ ܠܐ ܓܪܓ ܟܠܬ ܩܕ ܐܢܝ ܠܐ ܡܢܬܝ. ܐܚܢܢ ܓܘ ܕܐܢܝ ܐܪܒܥܐ ܫܢ̈ܐ ܒܐܬܝܐ ܝܠܗ، ܓܪܓ ܒܘܫ ܙܘܕܐ organize ܗܘܚ، ܓܪܓ ܒܘܫ ܙܘܕܐ ܗܘܚ ܡܘܝܕܠܐ، ܩܕ ܐܡܨܚ ܚܘܝܕܐ ܕܝܢ ܒܘܫ ܡܟܡܠܚ ܠܗ. ܬܚܡܢܬܐ ܦܘܠܝܛܝܩܝܬܐ ܐܢ ܕܒܪܚܫܐ ܬܡܐ ܟܡ ܡܩܪܒܬܐ ܕܐܬ ܐܘܪܚܐ ܒܐܬܝܐ ܝܠܗ. ܐܝܢܐ ܢܝܫܐ ܓܪܓ ܚܕ ܢܝܫܐ ܗܘܝܢܝ. ܐܝ ܙܐ ܡܘܝܕܠܐ ܩܕ ܐܡܨܚ ܚܕ ܡܗܩܘܝܬܢ ܓܘ ܕܗܘ ܐܬܪܐ ܩܕ ܒܚܝܐ ܝܘܚ، ܐܬܪܐ ܕܝܢ ܝܠܗ، ܕܓܢܢ ܗܘܝܐ ܝܠܗ. ܐܕܝܐ ܚܫ ܚܕ ܕܘܟܬܐ ܠܝܬ ܠܢ ܩܕ ܐܡܨܚ ܓܘܗ ܝܬܒܚ، ܩܪܚ، university ܗܘܝ ܠܢ، ܗܘܝ ܠܢ hospital، ܗܘܝ ܠܢ ܡܕܪ̈ܫܝܬܐ، ܩܡܘ ܒܬ ܗܘܝ ܗܘܦܪܟܝܐ ܕܓܢܝܢܝ. ܐܢܐ ܩܬܘܟ ܗܕܝ ܚܕ ܟܡܐ ܡܪܫܐ ܒܬ ܡܬܢ. ܪܒܝ ܓܘܪܓ، ܦܚܠܬ ܠܝ، ܒܣ ܡܫܡܥܢ ܠܕܐܢܐ ܩܪܝܬܐ ܘܒܕܝܪܢ ܥܠܘܟ ܐܢܐ، ܪܒܝ ܓܘܪܓ، ܦܚܠܬ ܠܝ. ܐܢܐ ܙܐ ܚܕ ܬܪܝ commercial ܒܬ ܡܬܢ. ܡܬܘ commercial ܙܡܪ̈ܝܬܐ ܡܘܬ ܠܘܟ، ܐܠܐ ܓܕ ܫܡܥܚ ܘܒܕܝܪܢ ܥܠܘܟ. Okay. ܐܢܐ ܒܬ ܗܘܢ online، ܗܪ ܒܬ ܗܘܢ online. ܒܣ ܐܦܢ ܒܝܘܡ ܬܡܐ ܗܪ ܒܝܠ ܐܚܪܢܐ ܟܡ ܡܨܝܬܘܢ interrupt ܥܒܕܝܬܘܢ، ܐܬܝܬܘܢ ܬܡܣܚ ܡܕܥܚ ܠܗ ܩܨܐ. ܐܬܪܐ ܡܘܚܒ̈ܐ، ܐܢܐ ܠܐ ܡܬܢ commercial، ܠܐ ܡܬܢ، ܐܝܢܐ ܟܠܢܐܝܬ ܒܚܫܒܢ ܠܐ ܡܬܢ، ܒܘܫ ܨܦܝܝ ܝܠܗ ܗܡܙܡܚ ܚܕ ܡܚܕܕܐ. ܣܒܒ ܐܢܢܩܝܬܐ ܝܠܗ ܩܕ ܝܕܥܚ ܦܠܛܐ ܡܘܕܝ ܝܠܗ ܒܥܝܐ. ܐܝܢܐ ܟܠܢܐܝܬ ܐܢܐ ܒܚܕܝܐ ܝܘܢ ܩܕ ܓܘ ܕܐܗܐ ܝܘܡܐ ܕܪܘܝܬܐ ܩܕ ܚܘܪܙܐ ܚܝܐ ܐܢܐ ܫܩܠܝ normally ܐܗܐ ܚܘܪܙܐ ܟܡ ܡܚܙܝܚ repeat، ܟܡ ܡܚܙܝܚ ܠܗ ܡܢ ܫܒܬܐ، ܡܢ ܝܘܡܐ ܕܬܠܬܒܫܒܐ. ܐܝܢܐ ܐܕܝܐ ܨܦܝܝ ܥܕܢܐ ܗܘܐ ܠܗ ܩܕ ܡܨܚ ܐܗܐ ܡܢܕܝ ܥܒܕܚ ܠܗ، ܩܬܘܟܘܢ ܡܚܙܝܚ ܠܗ، ܡܚܙܝܚ ܠܗ، ܘܒܝܕܥܚ ܡܐ ܦܝܫܐ ܦܪܝܫܐ، ܡܘܓܪ ܒܦܝܫܐ ܦܪܝܫܬܐ. ܐܚܢܢ ܗܠ ܣܥܬ ܩܘܪܒܐ ܕ10، 5 ܩܐ 4 ܐܝܬܠܢ ܥܕܢܐ ܩܕ ܡܨܚ ܐܗܐ ܡܢܕܝ ܥܒܕܚ ܠܗ. ܟܠܚ، ܐܢܐ ܗܝܟ ܡܢܕܝ ܐܚܪܢܐ ܠܐ ܡܬܢ، ܟܡܐ commercial ܐܚܪܢܐ ܒܬ ܡܬܢ، ܐܝܢܐ ܟܠܢܐܝܬ ܒܣܦܪܚ ܩܕ ܚܙܚ ܦܠܛܐ ܡܢ ܐܬܪܐ ܡܘ ܒܬ ܗܘܝܢܝ، ܟܡܐ ܗܕܡ̈ܐ ܒܬ ܦܝܫܝ ܦܪ̈ܝܫܐ، ܕܡܐ ܒܬ ܦܪܝܫܐ، ܡܢ ܕܡ ܓܒܐ ܒܬ ܗܘܝ ܠܢ representative ܓܘ ܐܬܪܐ ܕܐܒܗ̈ܬܢ، ܥܝܪܩ ܝܢ ܒܝܬ ܢܗܪܝܢ، ܩܕ ܐܕܝܐ ܬܡܐ ܐܝܙܓܕ̈ܐ ܕܝܢ ܝܬܝܒܐ ܝܢܐ، ܓܫܘܩܐ ܝܢܐ ܚܙܝ ܡܐ ܒܬ ܐܙܠܢܝ ܐܣܚ ܬܡܐ، ܩܕ ܩܐ ܐܘܡܬܐ ܐܬܘܪܝܬܐ ܦܠܫܢܝ ܬܚܡܢܝܬ̈ܐ ܡܦܠܫ ܠܗܘܢ، ܘܡܨܚ ܩܐ ܚܕ ܥܕܢܐ ܡܢ ܓܘ ܓܢܗ ܚܕ ܝܘܬܪܢܐ ܫܩܠܚ. Sefer, would you please few commercial? Would you please play the commercial? If you're looking for a jam with an irresistible taste, you will meet the highest quality of natural organic fruits. Sadaf, trusted for over 35 years in high quality of premier goods, bring you strawberry jam, sour cherry, rhubarb, fig, and raspberry jam, with a fresh, delicate taste of nature. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: Gucci، Versace، Cartier، Calvin Klein، Dolce and Gabbana، Burberry، Hugo Boss، Giorgio Armani و سایر برندها، همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین ܪܒܝ، ܒܚܕܝܐ ܝܘܢ ܩܕ ܫܡܥ ܠܝ ܩܪܡ ܠܘܟ. ܗܕܟ ܝܠܗ ܪܒܝ، ܝܐ، ܗܕܟ ܝܠܗ. ܫܟܠܘܟ ܠܐ ܝܘܚ ܒܚܙܝܘܗ، ܬܦܝ ܠܗ. ܝܐ، ܚܕ دقيقة. ܚܘܒ، ܐܕܝܐ ܨܦܝܝ ܝܠܗ، ܐܕܝܐ ܨܦܝܝ ܝܠܗ. ܠܐ، ܠܐ، ܐܕܝܐ ܨܦܝܝ ܝܠܗ. ܪܒܐ ܨܦܝܝ، ܐܕܝܐ ܨܦܝܝ. ܚܘܒ، ܗܘܝܐ ܒܪܝܟܬܐ ܩܪܡܬܘܟ، ܚܕܘܬܘܟ ܗܘܝܐ ܒܪܝܟܬܐ. ܐܝܬ ܠܝ ܗܝܒܝ ܒܬ ܗܘܝܬ ܬܡܐ، ܒܬ ܗܘܝܬ ܚܕ ܦܠܚܐ ܟܫܝܪܐ ܩܐ ܐܘܡܬܐ ܐܬܘܪܝܬܐ. ܐܝܢܐ ܡܕܬ ܗܘܝܢܐ ܒܩܪܝܢ ܠܬܠܝܦܘܢܐ، ܠܬܠܝܦܘܢܐ ܗܘܝܢܐ ܒܩܪܝܢ. ܝܐ ܪܒܝ. ܐܚܪܢܐ ܡܐ ܗܘܐ ܠܗ؟ ܗܠܘ؟ ܪܒܐ ܒܫܝܢܐ ܐܚܘܢܝ. ܩܡ ܩܪܝ ܠܗ ܫܡܢ، ܩܡ ܩܪܝ ܠܗ ܫܡܢ ܪܒܝ. ܐܝ، ܐܝ، ܐܝ. ܪܘܫܡܐܝܬ ܝܠܗ ܐܕܝܐ. ܐܬܘܪ̈ܝܐ ܡܘܚܒ̈ܐ، ܒܚܕܝܐ ܝܘܢ ܩܕ ܡܝܩܪܐ ܝܘܢܬ، ܡܝܩܪܐ ܥܡܢܘܐܝܠ ܚܘܫܒܐ ܗܘܐ ܠܗ ܚܕ ܡܢ ܩܪ̈ܡܢܐ ܡܢ ܩܕܡ state، ܐܕܝܐ ܬܠܝܦܘܢ ܦܪܩܢ ܒܗܡܙܡܚ ܡܚܕܕܐ. ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܩܕ ܒܝܕܥܝܐ ܐܕܝܐ ܐܝ ܒܨܘܪܬܐ ܚܕ ܐܢܫܐ ܩܕ ܡܢ ܐܬܘܪ̈ܝܐ ܒܬ ܐܙܠ ܬܡܐ، ܡܝܩܪܐ ܥܡܢܘܐܝܠ ܚܘܫܒܐ، ܩܕ ܝܠܗ ܚܕ ܦܠܚܐ ܟܫܝܪܐ، ܚܕ ܦܠܚܐ ܩܕ ܓܘ ܠܫܢ ܚܝܘ ܦܠܝܚܐ ܝܠܗ، ܡܢ ܓܘ ܕܡܚܢܘܫܐ، ܡܢ ܓܘ ܓܒ̈ܐ ܐܚܪ̈ܢܐ، ܗܡܫܐ ܗܘܐ ܠܗ ܦܠܚܐ ܩܐ ܐܘܡܬܐ ܐܬܘܪܝܬܐ. ܡܝܩܪܐ ܥܡܢܘܐܝܠ، ܐܢܐ ܚܕܘܬܘܟܘܢ ܒܪܘܟܐ ܝܘܢ. Okay. ܕܐܝ. ܐܚܪܢܐ ܐܕ ܠܐ ܝܠܗ ܕܐܢܐ ܕܘܪܢܐ ܙܘܪܢܐ ܕܒܘܠܐ ܝܠܗ. ܒܫܡܥܐ ܝܘܬ ܪܒܝ؟ ܒܫܡܥܐ، ܒܫܡܥܐ ܪܒܝ، ܒܫܡܥܐ. ܒܫܡܥܐ. ܐܢܐ ܦܚܠܬ ܠܝ ܪܒܝ ܓܘܪܓ، ܗܕܟܐ ܗܘܐ ܠܗ. ܕܡܓܕ ܗܕܟܐ ܗܘܐ ܠܗ ܒܕܐܗܐ ܦܨܠܐ. ܡܘܒܬܘܝܐ، ܐܢܐ ܐܩܒܠ ܕܝܢ، ܐܢܐ ܡܪܐ ܕܐܩܒܠ ܐܢܫ̈ܐ ܓܘ ܕܐܗܐ ܥܕܢܐ ܩܕ ܐܬܘܪ̈ܝܐ ܫܩܝܠܐ ܠܗ. ܡܪܐ ܕܐܩܒܠ ܝܘܬ ܩܕ ܐܬܝ ܗܘ ܩܕܡܝܐ ܝܘܬ ܪܒܝ ܓܘ ܕܐܝܐ، ܝܐ. ܗܘܝܬ ܒܣܝܡܐ ܪܒܐ ܩܕ ܐܗܐ ܫܘܪܟܐ ܠܘܟ ܡܢ ܕܝܢܝ. ܗܘܝܬ ܒܣܝܡܐ ܩܕ ܥܕܢܐ ܩܘܒܠܐ ܠܘܟ ܩܕ ܗܘܚ ܡܚܕܕܐ ܕܗܡܙܡܚ ܡܘܝܕܠܐ. ܐܚܪܢܐ ܡܐ ܗܘܐ ܠܗ ܒܝܕܥܝܐ ܝܬܘܢ؟ ܝܠܗ ܐܣܘܢ ܟܠܕܢܝ ܡܢ قائمة بابليون، ܘܝܠܗ برهان الدين إسحاق، ܘܝܠܗ ܒܪܬܐ ܪܝܚܢ ܚܢܐ أيوب ܡܢ ܡܘܬܒܐ ܥܡܝܐ، ܘܐܢܐ ܡܢ ܐܘܝܘܬܐ ܕرافدين، ܘܒܚܫܒܬܝ ܫܡܐ ܐܚܪܝܐ ܝܗܘܐ هوشيار لشمي ܠܨܦܝܝ، ائتلاف الكلدان، ܪܒܝ. ܚܘܒ، ܒܣ ܚܕ ܡܫܢܬܐ ܕܐܢܬ ܝܘܬ ܓܪܓ ܦܝܫܐ ܦܝܫܠܗܘܢ ܦܪ̈ܝܫܐ ܫܡܢ̈ܐ ܙܐ ܦܝܫܐ ܬܘܢܝܐ. ܐܚܬܘܢ ܙܐ ܡܢ ܐܪܦܝܠܐ ܡܢ ܙܘܥܐ ܩܕ ܚܘܝܣܐ ܡܘܝܕܠܐ، ܙܘܥܐ ܒܬ ܗܘܝ ܠܗ ܚܕ ܐܢܐ representative ܓܘ، ܡܢ ܐܪܦܝܠ ܗܘܝܐ ܠܗ، ܠܐ ܡܢ ܙܘܥܐ، ܝܥܢܝ ܡܢ ܙܘܥܐ ܗܘܝܐ ܠܗ. ܠܐ، ܠܐ، ܡܢܝ ܪܒܝ؟ ܐܢܬ ܡܐܟܬܘ ܡܪ ܐܪܦܝܠ ܬܢܝ ܬܘ ܡܢ ܙܘܥܐ، ܓܒܐ ܡܢ ܙܘܥܐ. ܐܚܢܢ ܐܚܪܢܐ ܗܐ، ܐܘܝܘܬܐ ܕرافدين ܝܠܗ ܪܒܝ، ܠܐ، ܝܠܗ ܙܘܥܐ ܘܐܬܪܢܝܐ، ܐܚܢܢ ܐܘܝܘܬܐ ܕرافدين ܝܘܚ، ܘܝܠܗ ܓܘ ܕܐܝܐ ܩܪܡܬܐ. ܝܥܢܝ ܐܬܪܢܝܐ ܡܢ ܙܘܥܐ ܡܘܝܕܠܐ ܐܚܬܘܢ ܦܝܫܠܘܟܘܢ ܦܪܝܫܐ ܩܐ ܕܐܗܐ ܩܨܬ؟ ܐܚܪܢܐ ܐܘܝܘܬܐ، ܗܐ، ܐܘܝܘܬܐ، ܐܝܢܐ ܐܢܐ ܡܡܬܠܢܐ ܕܐܝܐ ܐܘܝܘܬܐ ܪܒܝ، ܠܝܬܢ ܬܦܘܬ ܒܝܠܝ ܘܒܝܠ، ܝܥܢܝ ܒܝܠܝ ܘܒܝܠ ܡܢܝ ܕܗܘܐ ܡܢ، ܐܚܢܢ ܝܘܚ ܓܘ ܚܕ ܬܚܡܢܬܐ، ܦܪܝܫܠܢ ܐܘܪܚܢ ܩܐ ܚܕ ܦܪܫܬܐ ܘܩܐ ܚܕ ܓܘܫܬܐ، ܘܒܚܝܠܐ ܕܐܠܗܐ ܐܝܐ ܗܪ ܦܝܫܐ ܬܡܡܐ. ܐܝܬܠܢ ܗܝܒܝ ܪܒܝ ܐܚܬܘܢ ܙܐ ܬܡܐ، ܬܡܐ ܚܕ ܐܝܙܓܕܐ ܐܬܘܪܝܐ، ܩܬܢ ܒܘܫ ܙܘܕܐ ܥܕܢܐ ܝܗܒܝܬܘܢ ܡܛܥܢܘܬܐ ܝܗܒܝܬܘܢ ܬܡܘܝܠܐ ܩܐ ܒܘܡܐ. ܣܒܒ ܐܢ ܚܕ ܐܢܫܐ ܦܪܫܘܢܐ ܒܪܚܫܐ ܓܘ ܚܘܟܡܐ ܦܘܠܚܢܐ ܝܠܗ، ܚܕ ܥܕܢܐ ܡܢܫܘܢܐ ܩܕ ܡܢ ܐܘܡܬܐ ܕܓܢܗ ܝܗܒܠܬܐ ܫܩܠܬܐ ܗܘܝ ܠܗܘܢ. ܩܕ ܡܨܝܬܘܢ ܐܚܬܘܢ ܟܠ ܟܡܐ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܟܠ ܝܪܚܐ ܟܘܡ ܕܝܠܗ ܚܕ report ܦܝܫܐ ܝܗܒܠܬܐ، ܩܕ ܚܙܚ ܫܘܠܢ̈ܐ ܕܐܘܡܬܢܝ̈ܐ ܕܝܢ ܬܡܐ ܡܘܝܢܐ ܩܐ ܒܘܡܐ، ܡܘܝܢܐ ܒܪܚܫܐ ܩܕܡܝܐ. ܘܗܪ ܗܕܟܐ ܙܐ ܩܐ ܕܗܝ ܗܘܦܪܟܝܐ ܩܕ ܐܠܗ ܦܠܚܝܬܘܢ، ܩܕ ܡܨܚ ܡܠܬܐ ܕܝܢ ܓܡܥܝܢ ܚܘܬ ܚܕ ܐܢܐ ܕܘܟܬܐ، ܩܕ ܡܨܝܢ ܩܐ ܐܘܕܠܐ ܗܘܝ ܚܝܠܢ̈ܐ ܘܗܝܪܢ̈ܐ ܩܐ ܐܘܕܠܐ. ܓܘ ܕܐܗܐ ܩܨܬ ܐܢ ܦܝ ܡܘܝ ܗܘܝܬ ܒܣܝܡܐ ܪܒܐ، ܗܘܝܬ ܒܣܝܡܐ ܪܒܐ، ܦܚܠܬ ܠܝ ܪܒܝ ܠܕܐܝܐ، ܣܒܒ ܗܕܝܐ ܗܘܐ ܠܗ ܐܢܐ ܩܠܐ ܘܒܩܪܝܐ ܝܢܐ. ܐܢܐ ܥܕܢܘܟ ܠܐ ܫܩܠܢ، ܗܘܝܬ ܒܣܝܡܐ ܪܒܐ، ܐܢܐ ܡܢܬܐ ܝܘܢ، ܐܢܐ ܒܚܕܝܐ ܝܘܢ ܩܕ ܡܨܝܢ ܡܢܘܟ ܫܡܥ ܠܗ. ܒܣܝܡܐ، ܒܣܝܡܐ ܪܒܝ ܓܘܪܓ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܬܐ ܐܚܪܬܐ ܒܘܫ ܗܡܙܡܚ ܒܡܠܝܘܬܐ، ܒܡܠܝܘܬܐ ܪܒܝ. ܐܬ ܐܚܪܢܐ ܗܘܐ ܡܪܐ ܕܐܩܒܠ ܗܘܐ ܠܘܟ. ܒܣܝܡܐ ܪܒܐ. ܐܝܬܠܝ ܗܝܒܝ ܩܕ ܒܬ ܗܘܝ ܠܘܟ ܨܦܝܝ ܥܕܢܐ، ܐܠܗܐ ܒܪܟ ܠܗ ܚܕܘܬܘܟ، ܐܠܗܐ ܒܪܟ ܕܝܘܟ، ܐܘܡܬܐ ܐܬܘܪܝܬܐ. ܫܒܩܢܘܟ ܒܫܝܢܐ.